ອໍ ສະບາຍດີທຸກທ່ານເນາະ ສະບາຍດີທຸກຄົນ. ນີ້ເຮົາຊິພາທຸກທ່ານເລາະເບິ່ງ ໄປທາງຖະໜົນໄກສອນ ເຂົ້າໄປທາງຖະໜົນ ໂພນອັນນັ້ນເນາະ ໂພນພະເນົາທຸກຄົນ ໄປສອດໃສ່ເຂດໂຮງໝໍ 110 ຕຽງ ສອດລົງທາງເຂດບ້ານຈັນສະຫວ່າງ ສອດອອກເຂດຕະຫຼາດແລງໜອງດວງເນາະ ຜ່ານໄປທາງນັ້ນທຸກຄົນ. ມື້ນີ້ ອັນນີ້ເຮົາຍັງຢູ່ທີ່ເຂດໄຟແດງ 450 ປີ. ເຮົາຊິໄປທາງນີ້ ລັດອອກທາງກ້ຽງ ແຕ່ວ່າທາງນີ້ມັນລົດຕິດນະ ລົດບັນທຸກຫຼາຍຫັ້ນນະ. ເຮົາຊິປີກເຂົ້າທາງນີ້ ລຽບອອກທາງນີ້. ໂມງນີ້ລົດອັນນັ້ນເຂົ້າມາຫຼາຍເນາະ ລົດບັນທຸກໜັກຫັ້ນນະ ກໍຊິໄປທາງນັ້ນ ເພາະມັນຮອດໄວກວ່າເກົ່າ. ໄປທາງດົງໆ ມັນລົດຕິດ. ອັນນັ້ນມັນລົດບັນທຸກຫຼາຍໆ. ຖະໜົນໄກສອນພົມວິຫານ ສອດວ່າຊັ້ນ. ມື້ນີ້ເປັນວັນທີ 10 ເດືອນ 12 2025 ຕອນນີ້ປະມານ 10 ໂມງເຄິ່ງເນາະ 10 ໂມງ 10 ໂມງປາຍ 22 ນາທີ ເອີ້ນວ່າ 10 ໂມງເຄິ່ງແຫຼະ ຍັງເຫຼືອອີກ 5-6 ນາທີ. ນີ້ເຂດຫຼັກ 7 ຫຼັກ 8 ເຂດເທົ່ານີ້ ເຂດເມືອງ ຕອນນີ້ຍັງຢູ່ເຂດເມືອງໄຊທານີ. ຕົວນີ້ເປັນຖະໜົນໄກສອນພົມວິຫານທຸກຄົນ. BRT ເພິ່ນກຳລັງເລັ່ງມືແປງຢູ່ເນາະ. ນີ້ປ້ານາຍຄຳເດ້ ຮ້ານສະຖານທີ່ບັນເທີງດັງ. ກຳລັງແປງຂຸ້ນຂ້ຽວຢູ່ເນາະ ລົດເມດ່ວນເພິ່ນນີ້ BRT ລາວ. ສີສັນໃໝ່ຂອງວຽງຈັນເຮົາ ມີລົດເມດ່ວນ BRT ແລ້ວ. ລົດຈັກມັກລັດມາແບບນີ້ ຕຳດຽວດີ ແຕ່ຕ້ອງໄດ້ລະວັງ. BRT ຕຳລົດຈັກກໍມີແລ້ວ ຍັງບໍ່ທັນແລ່ນເປີດເປັນທາງການຊ້ຳ. ຕ້ອງໄດ້ເບິ່ງເນາະທຸກຄົນເນາະ ການຂ້າມ ການໄປໄປມາມາ ປ່ຽນເລນລົດ. ນີ້ເຫັນ BRT ເພິ່ນຈອດຢູ່ທາງໜ້າເຮົາເລີຍ ລ້ຽວກັບ ນີ້ທາງໜ້າ ລ້ຽວເຂົ້າໄປວິວມໍນີ້ ເພາະເພິ່ນລ້ຽວຢູ່ຫັ້ນເນາະ. ຂຽວໆ ເຫຼືອງໆ ທາງໜ້າ ອໍ ລ້ຽວກັບເຂົ້າເລນເດ້. ນີ້ ອໍ ໄດ້ຖອຍລ້ຽວກັບຢູ່ນີ້ ເຂົ້າເລນຄືເກົ່າເບິ່ງ. BRT ລ້ຽວກັບ ໂອ້ໂຫ ເລນນະ ເພິ່ນກຳລັງແປງຢູ່ເດ້ທາງໜ້າ ໜ້າຈະເຂົ້າມາເລນເຮົານີ້ຫວາ. ລົດເຈົ້າຈອດຢູ່ນີ້. ນີ້ເພິ່ນກຳລັງແປງຢູ່ນີ້ ຄິວທາງນີ້. ເຮົາຍັງບໍ່ໄດ້ຂີ່ຂຶ້ນຊ້ຳ ຍັງບໍ່ໄດ້ຂຶ້ນຂີ່ຊ້ຳ ວ່າຊິມາຂຶ້ນເມື່ອໃດ. ຊ່ວງນີ້ເພິ່ນຍັງແລ່ນຟຣີ ຂີ່ຟຣີຢູ່. ຕິດຫວາ? ໂອ້ ຕຳດຽວອັນນີ້. ອໍ ລົດຕິດບໍ່ໄດ້ເນາະ ຕິດບໍ່ໄດ້ ແລ້ວເອົາຄັນໜຶ່ງມາຂວາງເອົາ. ໂອ້ໂຫ ລົດຕິດຊັ້ນບໍ? ຕິດໄຟແດງຍາວຮອດພີ້ຫວາ? ຫຼີກໄວ້ຍັງຕິດຢູ່ບໍ່ ວ່າຕິບໍ? ຫຼີກໄປແລ້ວຍັງຕິດຢູ່. ສະຖານີໂຮງຮຽນເດັກກຳພ້າ. ບໍ່ເຫັນເນາະ ສະຖານີດຽວ. ໂອ້ ຫຼາຍ ຄິດວ່າອັນນ່າ ທາງນີ້ຊິບໍ່ຕິດມາ ພັດເຈີຕິດວ່ານີ້. ຕິດເຮົາກໍເຂົ້າທາງໜ້າ ລຽບອອກໄປທາງນັ້ນ. ຕິດໄຟແດງຍາວມາຊື່ໆເນາະ. ໂອ້ ເຂົ້ານີ້ລັດອອກພຸ້ນບໍ? ຕອນນີ້ 10 ໂມງປາຍແລ້ວຍັງຕິດຢູ່ເນາະ. ໂອ້ໂຫ ເຮົາຕ້ອງເຂົ້າທາງນີ້ລັດອອກທາງຜາຂາວ. ຖ້າມັນຕິດນີ້ເຮົາກໍບໍ່ໄປ ໄປທາງນີ້ເອົາຊະ. ໂອ້ ຕິດຍາວເລີຍ. ທາງໜຶ່ງໂດກໍຕິດເນາະ. ເຂົ້າຕົວນີ້ ອອກຫ້ວຍຫົງຊັ້ນເນາະ. ນີ້ມາແຕ່ທາງດົງໂດກອັນນີ້. ມີເຮືອນງາມຢູ່ນີ້. ເຮືອນງາມ. ເຈົ້າກຳລັງເຮັດເຮືອນຢູ່ກໍມີເນາະ. ນີ້ກຳລັງເຮັດເຮືອນໃໝ່ນີ້ກໍ ໂອ້ ນີ້ສ້າງເຄື່ອງແລ້ວຕິ. ໂອ້ ລົດຫຼາຍເນາະ. ລັກເຮັດເຮືອນເຂົາເຈົ້າ. ໂອ້ ມານີ້ກໍຕິດ ລົດທຳໄມມັນເຍີະຈັງເລີຍ ຕິດໄຟແດງອີກ. ຫຼີກໄປທາງນັ້ນມາເຈີທາງນີ້ ນີ້ໜ້າຈະລັດເອົາສຳເກດພຸ້ນເລີຍ ຕິດຢູ່ແຖວດົງໂດກຫັ້ນ ເຮົາຈຶ່ງຫຼີກມາທາງນີ້ ຫຼີກມາ ມາເຈີອີກ. ເຈົ້າເຮັດໃໝ່ ໂອ້ ລ້າງເອງເດ້ ລົດລ້າງເອງ ຈ່າຍເງິນແລ້ວລ້າງເອງນີ້. ທຳໄມມັນເຍີະຈັງລົດນີ້? ຈອດໄຟແດງທຸກຄົນເອີຍ ຫຼີກມາທາງນີ້ກໍຍັງມາເຈີ ວ່າທາງນັ້ນຊິໄປນັ້ນລະ ຍັງເຈີອີກເນາະ. ອອກໄປນີ້ສອດໃສ່ທາງນັ້ນເອົາ ສຳເກດ ແລ້ວກໍສອດລົງໄປທາງດົງນາໂຊກ. ໂອ້ ນີ້ເຂົາເຈົ້າມາລ້າງເອງ. ດີນີ້ມາລາກເຂົ້າມັນອີກຄັນໜຶ່ງ ໂອ້ ບໍ່ເຫັນ. ໄປໆ ບາດນີ້ໃກ້ນາໃກ້ຈະໄດ້ໄປລະ. ເຮີ້ຍ ເຮົາຢາກໄປທ່ຽວ. ໄດ້ຈອດອີກບໍ່ເຖິງເລີຍ. ມັນມາແຕ່ທາງຫ້ວຍຫົງ ມາທາງນັ້ນ. ທາງນີ້ມາແຕ່ທາງຕາດມີໄຊ. ເຮົາໄປຊື້ນີ້ເນາະ ໄປທາງໂຮງໝໍແມ່ແລະເດັກ. ຫຼີກມາກໍຍັງມາເຈີຢູ່ເນາະ. ໂອ້ໂຫ. 90 ປາຍ. ທາງນັ້ນມີເຮືອນງາມຢູ່ສອງຫຼັງ. ດົນເຕີບ. ວຽງຈັນວັນນີ້ ອັບເດດໃຫ້ທຸກທ່ານໄດ້ເບິ່ງໄດ້ຊົມເນາະ. ມີຄົນຫວຽດເຂົາເຈົ້າຂີ່ແກ່ລໍ້ ລໍ້ອັນນີ້ເກັບຫຼາຍ ຄົນຫວຽດເຂົາມາເຮັດແບບນີ້ ລໍ້ຊື້ເຫຼັກເສດ ລໍ້ຊື້ອີ່ຫຍັງປະມານນີ້. ທາງນີ້ມາໄປເວັດແລ້ວ ເຮົາກໍໄດ້ໄປແລ້ວເນາະ. ມີຜູ້ສາວຂີ່ລົດຈັກ. ຊິໄປແລ້ວ ໃກ້ໄດ້ໄປແລ້ວ. ເຂດບ້ານຫ້ວຍຫົງແຖວນີ້ ເຮົາອອກມານີ້ແມ່ນຮ່ອມ 23. ໂອ້ ຕຳຫຼວດຕັ້ງດ່ານ. ຢູ່ນີ້ກໍຕັ້ງຄືເດີມ. ນີ້ເຮົາອອກໄດ້ແລ້ວ. ໄປຕໍ່. ເມື່ອກີ້ນີ້ຕຳຫຼວດເພິ່ນເນາະ ກວດເອກະສານ ບໍ່ເປັນຫຍັງ ມີຄົບແລ້ວເນາະ. ມາຊອດທາງນີ້ຄືເກົ່າ ໜອງພະຍາ. ໂອ້ ນີ້ມີຄອງນ້ຳນີ້ ມາໃສ່ອັນ ໝ ມອງເອົາປາຄືຊິຄັກເນາະ. ຕຳຫຼວດເຂົາເຈົ້າກວດເອກະສານເມື່ອກີ້ ເອົາໃສ່ຄືນໝົດເລີຍ. ຄ່າທາງປະກັນໄພຄົບ ໃບຂັບຂີ່ຄົບແລ້ວກໍໂອເຄ. ເຕັກນິກເນາະ. ໂອ້ ຜູ້ສາວ ໄປນຳທາງເລີຍ ເຈີເລີຍຜູ້ສາວເມື່ອກີ້. ໂອ້ ລົດໃຫຍ່ກໍໄດ້ຫຼາຍ ເຂດບ້ານຊຳເກດ. ລົດຕາມລົດຫຍັງນີ້ ແສງດຽວເດ້. ໂອ້ ລົດຫຼາຍເນາະ ມື້ນີ້ກໍໄດ້ ທຳມະດາແຕ່ລະມື້. ຮຸ່ງແຈ້ງຕາເວັນລອຍເດັ່ນແສນງາມສຸດຕາ ສ່ອງແດນເມືອງຟ້າວິມານວຽງຈັນ ຫຼາຍສີສອດແສງຂອງດວງຕາວັນ ງາມດັ່ງສະຫວັນສ້າງໄວ້ໃຫ້ຝັນເມື່ອຊົມ ຕື່ນອົກຕື່ນໃຈຍາມໃດພົບພຽງເທື່ອດຽວ ສຸດຫຼ້າຟ້າຂຽວງາມແສນນິຍົມ ນົກນ້ອຍໂຜຍພິນແລ້ວບິນຕາມລົມ ເປັນຄູ່ສູ່ຊົມໄດ້ເຫັນຊື່ນຊົມງາມຕາ. ເມື່ອໄດ້ມາເຫັນ ເປັນບຸນສ້າງໄວ້ ວ່າຊີວາສູນໄປ ໄດ້ຢູ່ວຽງຈັນເປັນສຸກທຸກວັນ ແລະຄືນ ສຸດຈະສົດຊື່ນ ແລະລື່ນຫົວໃຈ ເຖິງແມ່ນຈາກແລ້ວແສນຈະໄກ ຍັງຝາກໃຈໄວ້ບໍ່ຫຼົງລືມໄຫຼ ວຽງຈັນ. ເມື່ອໄດ້ມາເຫັນ ເປັນບຸນສ້າງໄວ້ ໄດ້ເຫັນເຕັມຕາ ຂໍຝາກກາຍ ຝາກໃຈ ຝາກຂວັນອຸລາ ຈົນກວ່າຊີວາສູນໄປ ໄດ້ຢູ່ວຽງຈັນເປັນສຸກທຸກວັນ ແລະຄືນ ສຸດຈະສົດຊື່ນ ແລະລື່ນຫົວໃຈ ເຖິງແມ່ນຈາກແລ້ວແສນຈະໄກ ຍັງຝາກໃຈໄວ້ບໍ່ຫຼົງລືມໄຫຼ ວຽງຈັນ.